ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຄະໂນ ໂວມາ ອຸປັດຈັກຄາ ອິໂຕປະຣັງ ສະກະຈັງ ທຳໂມ ໂສຕະໂພຕິ. ຂໍນອບນ້ອມແດ່ອົງສົມເດັດພະຜູ້ມີພະພາກເຈົ້າ ຊຶ່ງເປັນບະລົມຄູຂອງເທວະດາ ແລະ ມະນຸດທັງຫຼາຍ, ແມ້ປະລິນິບພານໄປນານແລ້ວພະອົງນັ້ນດ້ວຍສຽງກ້າວ. ຂໍຖວາຍຄວາມເຄົາລົບຮອງສາດຕະຣາຈານ ດັອກເຕີ ພະລາດພັດທະນະວັດຊະລະບັນດິດ ຮອງອະທິການບໍດີມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ວິທະຍາເຂດຂອນແກ່ນ ດ້ວຍຄວາມເຄົາລົບຢ່າງສູງຍິ່ງ. ນ້ອມນະມັດສະການທ່ານພະຄູປະລິຍັດວັດຊະລະສານ ເຈົ້າອາວາດວັດນັນທິກາຣາມ ແລະ ພະເຖລານຸເຖລະ ເພື່ອນສະຫະທຳມິກທຸກຮູບທຸກທ່ານ ນະໂອກາດບັດນີ້. ຂໍຄວາມສຸກຄວາມຈະເລີນ, ຄວາມງອກງາມ, ຄວາມເຍືອກເຢັນ, ຄວາມຜ່ອນຄາຍທັງກາຍ ແລະ ໃຈ, ຄວາມຜາສຸກທຸກປະການ ຂໍຈົ່ງບັງເກີດແດ່ຍາດໂຍມພຸດທະບໍລິສັດທັງຫຼາຍ ຜູ້ທີ່ມາຮ່ວມກັນຟັງທຳ ນະອາຄານວິປັດສະນາພາວະນາ ນະມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ວິທະຍາເຂດຂອນແກ່ນແຫ່ງນີ້. ແລ້ວກໍຂໍຈະເລີນພອນໄປຍັງສັດທາຍາດໂຍມທີ່ກຳລັງຕິດຕາມຮັບຟັງຈາກສະຖານີວິທະຍຸພະພຸດທະສາສະໜາ ມະຫາຈຸລາຂອນແກ່ນ ຄື້ນ FM 101.75 ເມກາເຮີດ ໃນຂະນະນີ້ດ້ວຍກັນທຸກທ່ານທຸກຄົນເທີນ. ລຳດັບຕໍ່ໄປກໍໂຍມພໍ່ໂຍມແມ່ເຮົາກະເອົາມືລົງເນາະ, ຟັງທຳແບບສະບາຍສະບາຍ, ຟັງທຳໂດຍຄວາມເຄົາລົບ, ບໍ່ພະນົມມືກໍໄດ້. ໂອ້ ໃນມື້ນີ້ກໍເຫັນພະອາຈານຂອງອາດຕະມາພາບມານັ່ງຟັງທຳດ້ວຍ, ນັ້ນກໍຄືພະອາຈານຮອງສາດຕະຣາຈານ ດັອກເຕີ ພະມະຫາໂຍທິນ ໂຍທິໂກ ເຊິ່ງເປັນອາຈານສອນລາຍວິຊາວິສຸດທິມັກ ແລະກໍວິຊາມັງຄະລະທິປະນີ ໃຫ້ແກ່ອາດຕະມາພາບ. ເຊິ່ງໃນມື້ນີ້ ລູກພະຂໍເວົ້າເປັນເວີຊັນ Lao language ເນາະໂຍມແມ່ເນາະ, ຫວັງວ່າຈະຟັງອອກນະ. ກໍມື້ນີ້ເຊິ່ງເປັນເຈົ້າພາບໂດຍຫຼັກສູດພຸດທະສາດດຸດສະດີບັນດິດ ສາຂາວິຊາປລັດຍາ, ທັງຜູ້ບໍລິຫານ ຄະນາຈານ ແລະ ນິສິດ ສາຂາວິຊາປລັດຍາ ນິສິດ ປໍເອກ ກໍມາເຫັນນັ່ງຢູ່ຕົງນີ້ ກໍເຫັນທ່ານຮອງສາດຕະຣາຈານ ດັອກເຕີ ຈັກກະພັນ ພອນວົງພະວັນ ອາຈານປະຈຳສາຂາວິຊາປລັດຍາ. ໃນມື້ນີ້ໂຍມພໍ່ໂຍມແມ່ ຖືວ່າເປັນໂອກາດດີຂອງອາດຕະມາພາບ ທີ່ຈະໄດ້ມາສະແດງທຳໃຫ້ຍາດໂຍມໄດ້ຮັບຟັງ. ການທີ່ວ່າເຮົາໄດ້ຟັງທຳ ຖືວ່າເປັນມຸງຄຸນອັນສູງສຸດ. ເປັນຫຍັງຄືວ່າເຮົາໄດ້ຟັງທຳນີ້ເປັນມຸງຄຸນ? ມຸງຄຸນນັ້ນກະສິ່ງທີ່ນຳພາເຮົາໄປສູ່ຄວາມຈະເລີນ, ນຳພາເຮົາໄປສູ່ຄວາມຈະເລີນໃນທາງຊີວິດ, ບໍ່ວ່າຈະເປັນທາງການງານ ຫຼືວ່າການດຳລົງຊີວິດ, ອັນນີ້ນີ້ເປັນສິ່ງສຳຄັນຫຼາຍ. ດັ່ງນັ້ນແລ້ວນີ້ ຄືດັ່ງອາດຕະມາໄດ້ຍົກຂຶ້ນເປັນນິເຂປະບົດໃນເບື້ອງຕົ້ນວ່າ ຄະໂນໂວມາອຸປັດຈະຄາ ຢ່າປ່ອຍເວລາໃຫ້ລ່ວງເລີຍໄປ ໂດຍບໍ່ເກີດປະໂຫຍດອີ່ຫຍັງ. ນີ້ນີ້ບັນຫາຂອງເຮົາທ່ານທັງຫຼາຍ ເວລານີ້ມີທັງໝົດນີ້ ເວລານີ້ຄືມື້ໜຶ່ງນີ້ມີຢູ່ເທົ່າກັບ 24 ຊົ່ວໂມງເນາະ ອີ່ພໍ່ອີ່ແມ່ເຮົາ. ເວລາ 24 ຊົ່ວໂມງນີ້ຂຶ້ນກັບວ່າຄົນເຮົານີ້ຈະຄວ້າໂອກາດ ຫຼືວ່າເວລາໃນການມາສ້າງຄຸນງາມຄວາມດີ, ການສ້າງປະໂຫຍດໃຫ້ເຈົ້າຂອງນີ້ມາກຫຼືນ້ອຍພຽງໃດ. ອັນນີ້ກໍຕ້ອງ ໂຍມພໍ່ໂຍມແມ່ເຮົາກໍຕ້ອງຄຳນວນພິຈາລະນາວ່າວັນໜຶ່ງນີ້ເຮົາໄດ້ເຮັດອີ່ຫຍັງແດ່, ວັນໜຶ່ງນີ້ເຮົາໄດ້ທຳອີ່ຫຍັງແດ່, ມີປະໂຫຍດສ່ວນຕົນ, ປະໂຫຍດສ່ວນລວມມາກນ້ອຍພຽງໃດ. ນີ້ ອັນນີ້ນີ້ເປັນບັນຫາສຳຄັນເຮົາທ່ານທັງຫຼາຍ. ດັ່ງນັ້ນແລ້ວນີ້ ເຮົາໄດ້ເກີດມາເປັນມະນຸດເນາະ ໂຍມພໍ່ໂຍມແມ່. ຄົນເຮົານີ້ໄດ້ເກີດມາເປັນມະນຸດ ຖືວ່າເປັນລາບອັນປະເສີດ. ເປັນລາບອັນປະເສີດຈັ່ງໃດ? ເພາະວ່າມະນຸດຂອງເຮົານີ້ຝຶກໄດ້, ຝຶກໄດ້ໂດຍບໍ່ມີຂີດຈຳກັດ. ດັ່ງທີ່ວ່າບຸກຄົນໃດບໍ່ໄດ້ຝຶກ, ໂອ້ ອັນນີ້ນີ້ຖືວ່າຍາກ. ດັ່ງນັ້ນແລ້ວບາງຄົນວ່າການເກີດມາເປັນມະນຸດນີ້ເປັນສັດທີ່ປະເສີດ. ປະເສີດຈັ່ງໃດ? ອັນນີ້ນີ້ເວົ້າແບບລອຍໆເດ້ ວ່າມະນຸດເຮົາເປັນສັດປະເສີດ. ການທີ່ຈະເປັນສັດປະເສີດໄດ້ ກໍເພາະມີການຝຶກ, ມີການຮຽນຮູ້, ມີການສຶກສາ, ມີການປະພຶດທັງຄຸນນະທຳ ແລະ ກະຈາລິຍະທຳ. ດັ່ງນັ້ນແລ້ວນີ້ ມະນຸດນີ້ເປັນສັດທີ່ຝຶກໄດ້ ແລະ ກໍຝຶກໂດຍບໍ່ມີຂີດຈຳກັດ. ເພິ່ນຍັງວ່າລະ ທັນໂຕເສດໂຖມະນຸດເສສຸ ບຸກຄົນທີ່ຝຶກຕົນດີແລ້ວ ຍ່ອມເປັນບຸກຄົນທີ່ປະເສີດ. ຄືໂຍມພໍ່ໂຍມແມ່ມາມື້ນີ້ກໍຖືວ່າມາຝຶກເຊັ່ນດຽວກັນ, ແຕ່ວ່າຝຶກໜ້ອຍຫຼືຝຶກຫຼາຍ ອັນນີ້ຂຶ້ນກັບປັນຍາຂອງເຮົາ. ເຮົາໃຊ້ຫຼັກໂຍນິໂສມະນະສິການພິຈາລະນາເບິ່ງ ວ່າເຮົານີ້ເກີດມາແລ້ວນີ້ ໄດ້ພົບພະພຸດທະສາສະໜາ, ນັບຖືພະພຸດທະສາສະໜາມາກະຕັ້ງແຕ່ພຸ້ນລະ, ຕັ້ງແຕ່ຫົວດຳຈົນນີ້ກໍຫົວຂາວແລ້ວເນາະ ໂຍມພໍ່ໂຍມແມ່ເຮົາ. ກໍຫວັງວ່າຊິໄດ້ປະໂຫຍດມາກຫຼືໜ້ອຍ, ອັນນີ້ກໍຂຶ້ນກັບການກະທຳຂອງເຮົາ. ດັ່ງນັ້ນ ພະພຸດທະສາສະໜາຂອງເຮົາກະເຊື່ອໃນກົດແຫ່ງກຳ ແລະກະເຊື່ອໃນຜົນຂອງກຳ. ວ່າບຸກຄົນທຳດີຍ່ອມໄດ້ດີ, ທຳຊົ່ວຍ່ອມໄດ້ຊົ່ວ. ອັນນີ້ນີ້ຖືວ່າເປັນຫຼັກສຳຄັນອີກທີ່ເຮົາຈະນຳເອົາມາຄິດອີກເດ້ນີ້. ນຳມາຄິດນຳພິຈາລະນາວ່າ ການທີ່ວ່າເຮົາໄດ້ມາພົບພະລັດຕະນະໄຕ, ວ່າເຮົາໄດ້ຟັງທຳຈາກຄູບາອາຈານມາກະຫຼາຍໆຮ້ອຍ ຫຼາຍໆອົງ ຫຼາຍໆຮູບ, ວ່າເຮົາໄດ້ອີ່ຫຍັງຈາກເພິ່ນແດ່? ມັນສາມາດມາພັດທະນາຄວາມຄິດ ແລະ ຈິດໃຈຂອງເຮົາໄດ້ຈັ່ງໃດແດ່? ດັ່ງນັ້ນນີ້ ການພັດທະນາມະນຸດຕ້ອງພັດທະນາທີ່ຈິດໃຈເດ້. ຈະພັດທະນາດ້ານໃດກໍຕ້ອງພັດທະນາທີ່ຕົວເຮົາກ່ອນ. ໃຫ້ສຳຫຼວດກວດກາເບິ່ງວ່າຕົວເຮົາໃນຂະນະປັດຈຸບັນນີ້ ເປັນບຸກຄົນທີ່ເຂົ້າໃກ້ພະລັດຕະນະໄຕ, ເປັນຊາວພຸດ ຄືເປັນຊາວຜູ້ຮູ້ ຜູ້ຕື່ນ ຜູ້ເບີກບານດ້ວຍທຳ. ການເປັນຜູ້ຮູ້ລະ ຮູ້ອີ່ຫຍັງແດ່? ຕື່ນ ຕື່ນອີ່ຫຍັງແດ່? ເບີກບານອີ່ຫຍັງແດ່? ນະ ອັນນີ້ຕ້ອງຄຳນວນເບິ່ງເດ້. ການວ່າທີ່ວ່າເຮົາເປັນຊາວພຸດ ຄືຊາວຜູ້ຮູ້ ຜູ້ຕື່ນ ຜູ້ເບີກບານ, ຮູ້ໃນອະລິຍະສັດສີ່ ຄືຮູ້ຄວາມຈິງອັນປະເສີດ, ຮູ້ຄວາມຈິງຕາມກົດທຳມະຊາດ, ຮູ້ຄວາມຈິງຂອງການວຽນວ່າຍຕາຍເກີດ ທັງອະດີດ ແລະ ອະນາຄົດທີ່ຈະໄປ. ເຮົາຕ້ອງເບິ່ງວ່າ ຄັນຖ້າວ່າເຮົາຢາກເບິ່ງວ່າອະນາຄົດຂອງເຮົາດີ, ເຮົາກໍຕ້ອງເບິ່ງວ່າເຫດໃນປັດຈຸບັນນີ້ ເຮົາສ້າງໄວ້ເປັນຈັ່ງໃດ. ຄັນຖ້າວ່າເຫດໃນປັດຈຸບັນດີ, ອະນາຄົດກະຍ່ອມດີ. ນີ້ຄືວ່າຮູ້ໃນຄວາມຈິງ ຮູ້ໃນທຸກ ຮູ້ໃນເຫດແຫ່ງເກີດທຸກ ແລ້ວກໍຮູ້ວິທີການດັບທຸກ ບໍ່ເຫຼືອແຫ່ງທຸກ ແລ້ວກໍຮູ້ໃນການດຳເນີນທາງມັດຊິມມາປະຕິປະທາ ຄືຫົນທາງສາຍກາງ. ນີ້ເຫັນບໍ່? ອັນນີ້ຄືຊາວຜູ້ຮູ້ເດ້ໂຍມແມ່. ຜູ້ຕື່ນລະ ຕື່ນຈາກກິເລດ ພວກອະວິຊາ ມັນມາປິດບັງເຮົາໄວ້ ເຊັ່ນວ່າເປັນບຸກຄົນທີ່ບໍ່ເຄີຍຟັງທຳ ແຕ່ວ່າປັດຈຸບັນນີ້ຫັນມາໃນການຟັງທຳ ນະ. ອັນນີ້ນີ້ຖືວ່າເຮົາຕ້ອງພິຈາລະນາຢູ່ເນືອງໆ ໂຍມແມ່. ເບີກບານລະທີນີ້ ເບີກບານກໍຄືເບີກບານດ້ວຍທຳດັບທຸກ ຈິດໃຈຂອງເຮົານີ້ຜຸດຜ່ອງຂາວສະອາດ ບໍ່ເຫຼືອທັງຄວາມໂກດ ຄວາມໂລບ ຄວາມຫຼົງ ຄວາມອິດສາລິດສະຍາກໍບໍ່ມີແນ່. ອັນນີ້ກໍຖືວ່າເຮົາເບີກບານດ້ວຍທຳ. ອັນນີ້ຄືເປັນຊາວພຸດທີ່ແທ້ເນາະ ໂຍມພໍ່ໂຍມແມ່ເຮົາ. ແລະ ດັ່ງນັ້ນແລ້ວນີ້ ເຮົາໄດ້ປະໂຫຍດອີ່ຫຍັງແດ່ຈາກພະພຸດທະສາສະໜາ? ນີ້ ການໄດ້ມາຟັງທຳ ການທຳບຸນຕັກບາດ ຈະເລີນພາວະນາ ນີ້ ເຮົາເຮັດຫຍັງແດ່? ເຮົາໄດ້ພັດທະນາຄວາມໂລບຂອງເຮົາລົດລົງພຽງໃດ? ຄວາມໂກດໃນຈິດໃນໃຈ ຄວາມໂກດນີ້ມັນອັນຕະລາຍເດ້ ໂຍມພໍ່ໂຍມແມ່ເຮົາ. ເປັນຫຍັງຄືວ່າອັນຕະລາຍ? ອັນຕະລາຍເພາະວ່າບາງຄົນນີ້ເຮົາອາດຈະບໍ່ມັກຂີ້ໜ້າ ຫຼືວ່າບໍ່ມັກຄົນຄຽງຂ້າງ ເຮົາຊິຫາວິທີໃດມາດັບ ມາແກ້ໄຂ? ກໍຕ້ອງຫາໂຕຮູ້. ຮູ້ໃນທີ່ນີ້ກໍຄືຮູ້ເທົ່າທັນ ຮູ້ເທົ່າທັນຄວາມຄິດ ຄືຕົວວິນຍານ. ຕົວວິນຍານນີ້ຄືຕົວຮູ້ອາລົມຕ່າງໆໃນຮ່າງກາຍຂອງເຮົາ. ຮູ້ແຕ່ແມ້ແຕ່ວ່າຄວາມໂລບ ຄວາມໂກດ ຄວາມຫຼົງ ຄວາມກຽດ ຄວາມເໜື່ອຍ ຄວາມທໍ້ ຄວາມແທ້ຕ່າງໆນີ້ແຫຼະ ເຮົາກໍຮູ້. ອັນນີ້ຄືເປັນຫຼັກຂອງຊາວພຸດທີ່ເຮົາຕ້ອງນຳໄປປະຕິບັດໃຫ້ເນືອງໆ. ດັ່ງນັ້ນແລ້ວນີ້ ເວລາເດີ ອີ່ພໍ່ອີ່ແມ່ເຮົາ ເວລາທີ່ຜ່ານມານີ້ ເຮົາພິຈາລະນາເບິ່ງວ່າເຮົາໄດ້ອີ່ຫຍັງແດ່ ເກີດປະໂຫຍດອີ່ຫຍັງແດ່. ເຖິງແມ້ວ່າຊາດນີ້ເຮົາອາດຈະບໍ່ໄດ້ບັນລຸມັກຜົນນິບພານ ແຕ່ວ່າມັນກໍເປັນຫົນທາງໃຫ້ເຮົານີ້ເດີນໄປສູ່ມັກຜົນນິບພານໄດ້. ເຊັ່ນວ່າຕອນນີ້ ໃນຂະນະນີ້ນີ້ ເຮົາກຳລັງສ້າງຄຸນງາມຄວາມດີ. ສ້າງຄຸນງາມຄວາມດີກໍຄືການບຳເພັນບາລະມີ ທານະບາລະມີ ສີລະບາລະມີ ທັງການໃຫ້ທານ ການຮັກສາສິນ ການຝຶກຈິດຝຶກໃຈ ນັ້ນ ເຫັນບໍ່? ໂຕນີ້ນີ້ເປັນສິ່ງສຳຄັນ. ດັ່ງນັ້ນແລ້ວນີ້ ອາດຕະມາເຄີຍໄດ້ຟັງພະອາຈານວິມານ ຄຳພີລະປັນໂຍ ທ່ານໄດ້ເຄີຍເວົ້າໃຫ້ອາດຕະມາຟັງວ່າ ມີຍາດໂຍມມາຖາມຫຼວງປູ່ພະຄູໂພທິສາລະຄຸນ ຫຼືວ່າຫຼວງປູ່ໂພ. ມີຍາດໂຍມມາຖາມທ່ານວ່າ ຫຼວງປູ່ ວ່າຊັ້ນ ມື້ໃດ ວ່າຊັ້ນ ວັນເກີດຫຼວງປູ່ ວ່າຊັ້ນ. ຫຼວງປູ່ກໍເລີຍຕອບໂຍມໄປວ່າ ວັນເກີດນີ້ຢ່າໄປດີໃຈເດ້ວ່າ ຕ້ອງມາພິຈາລະນາວ່າ ຊີວິດຂອງເຮົານີ້ນັບມື້ນັບສັ້ນ ເພິ່ນວ່າຊັ້ນ. ຍັງຊິມາຖາມເອົາວັນເກີດວ່າ ຕອນນີ້ນີ້ອາຍຸເຮົານີ້ຫຼາຍຂຶ້ນ 60 ປີ 70 ປີ ເຮົາຍັງມາສັນລະເສີນ ຍັງມາແຮັບປີເບີດເດຢູ່ນີ້. ອັນນີ້ນີ້ຄືມັນກະດີໄປອີກມຸມມອງໜຶ່ງຂອງຊາວໂລກ ຜູ້ທີ່ຍັງມີອະວິຊາປິດບັງໄວ້. ແຕ່ວ່າບຸກຄົນທີ່ມີປັນຍາກໍຄືວ່າ ອໍ ວັນເວລາລ່ວງເລີຍໄປ ພວກເຮົາກຳລັງທຳອີ່ຫຍັງຢູ່? ເຮົາໄດ້ສ້າງປະໂຫຍດໃຫ້ແກ່ເຈົ້າຂອງຫຼືຍັງ? ໄດ້ສ້າງປະໂຫຍດສ່ວນຕົນ ປະໂຫຍດສ່ວນລວມຫຼືຍັງ? ກໍເລີຍເປັນຂໍ້ຄິດໃຫ້ອາດຕະມາພາບ. ດັ່ງນັ້ນແລ້ວນີ້ ວັນເວລາລ່ວງເລີຍໄປ ວ່າແມ້ແຕ່ວ່າເຮົານີ້ບໍ່ໄດ້ປະໂຫຍດໜ້ອຍຫຼືຫຼາຍ ຄືເຮົາມາຟັງທຳໃນມື້ນີ້ລະ ກະໄດ້ຮຽນຮູ້ເລື່ອງໃໝ່ ໄດ້ວິໄຈເລື່ອງເກົ່າ ໄດ້ບັນເທົາຂໍ້ສົງໄສ. ໄດ້ພັດທະນາຄວາມຄິດ ຈິດແຈ່ມໃສ ໃຈເບີກບານແລ້ວ. ອັນນີ້ຄືສິ່ງທີ່ເຮົາໄດ້ເດ້ ອີ່ພໍ່ອີ່ແມ່ເຮົາ ໄດ້. ນັ້ນແຫຼະ ເວລາມັນເຫຼືອນ້ອຍ ເວລາເຮົານີ້ມັນເຫຼືອນ້ອຍ ຊີວິດຂອງເຮົານີ້ນັບມື້ນັບສັ້ນ ເຮົາກໍຕ້ອງຝຶກ. ຝຶກໃນທີ່ນີ້ນີ້ ກໍຄືການຝຶກອົບຮົມທັງກາຍະພາວະນາ, ສີລະພາວະນາ, ຈິດຕະພາວະນາ, ປັນຍາພາວະນາ. ຝຶກທັງກາຍ, ຝຶກທັງການປະພຶດ, ຝຶກທັງຈິດໃຈຂອງເຮົານີ້ໃຫ້ຂາວສະອາດ. ເຮົາລອງຝຶກເບິ່ງດູໂຍມພໍ່ໂຍມແມ່ ວ່າບໍ່ໃຫ້ຈິດໃຈຂອງເຮົານີ້ມີມົນທິນ, ໃຫ້ຈິດໃຈຂອງເຮົານີ້ໃຫ້ຂາວສະອາດປອດໂປ່ງ. ເມື່ອເຫັນບຸກຄົນທີ່ເຮົາບໍ່ຊອບ ຫຼືວ່າບຸກຄົນທີ່ເຮົາບໍ່ມັກຈິງໆນີ້ນະ, ເຮົາເອົາຈິດເອົາໃຈໄປແບບໃຫ້ເປັນກາງ, ທຳໃຈໃຫ້ເປັນກາງນີ້ ເຮົາຊິເຮັດຈັ່ງໃດ? ຫຼືວ່າຄົນຂ້າງບ້ານຂອງເຮົານີ້ນະ, ບາງຄັ້ງເຂົາອາດຈະເປີດເພງສຽງດັງ, ເປີດເພງ ເປີດອີ່ຫຍັງຕ່າງໆ ມັນມາກະທົບຫູແລ້ວເຮົາລຳຄານນີ້, ເຮົາຈະເອົາວິທີຊະນະມັນໄດ້ຈັ່ງໃດ? ນີ້ ໂຕນີ້ນີ້ກໍຖືວ່າເຮົາຕ້ອງເຮັດ. ດັ່ງນັ້ນ ພະສຳມາສຳພຸດທະເຈົ້າເພິ່ນເລີຍໄດ້ບົ່ງບອກເຖິງວັນເວລາ. ວັນເວລາກໍຄືເພິ່ນວ່າຢ່າປະໝາດ, ຢ່າປະໝາດໃນອາຍຸ ວ່າອາຍຸເຮົານີ້ຍັງຊິຍືນຍາວ, ອາຍຸຂອງເຮົານີ້ຍັງຊິດົນໄປ, ຈະໄດ້ມໍລະນະສະຕິ. ນັ້ນເຮົາຢ່າປະໝາດໃນອາຍຸ. ສອງ ກໍຢ່າປະໝາດໃນໄວ ວ່າເຮົານີ້ຍັງເປັນໜຸ່ມເປັນສາວ ຍັງແຂງແຮງ. ອັນນີ້ນີ້ຢ່າປະໝາດໂດຍເດັດຂາດ. ແລ້ວກໍສາມນີ້ຄືຢ່າປະໝາດໃນການຟັງທຳ. ຢ່າປະໝາດໃນການຟັງທຳ. ບາງຄົນວ່າ ໂອ້ຍ ວ່າເຮົານີ້ຍັງໜຸ່ມຍັງນ້ອຍ, ຂໍເວລາອີກຈັກ 50 ປີ 60 ປີ ຄ່ອຍໄປຟັງທຳສາກ່ອນ ວ່ານະ. ການຟັງທຳເປັນໜ້າທີ່ຂອງຜູ້ເຖົ້າ ວ່າຊັ້ນເດ້. ດັ່ງນັ້ນແລ້ວໃນການຟັງທຳນີ້ບໍ່ໄດ້ເລືອກເພດເດ້ ອີ່ພໍ່ອີ່ແມ່. ອາດຕະມານີ້ເວົ້າເລື່ອງການຟັງທຳນີ້ກໍຖືວ່າຢືນໜຶ່ງຢູ່ເດ້. ຢືນໜຶ່ງ. ເພາະວ່າຫຍັງ? ເພາະວ່າການຟັງທຳແລ້ວນີ້ທຳໃຫ້ເຮົານີ້ດຳເນີນຊີວິດໄປໂດຍມີຄວາມສຸກ, ມີຄວາມສຸກ, ມີວິທີທາງການດຳເນີນຊີວິດໄປ. ແລ້ວກໍປະການສຸດທ້າຍກໍຄື ຢ່າປະໝາດໃນຄຸນງາມຄວາມດີ ວ່າບຸນທີ່ເຮົາທຳໃນມື້ນີ້ວ່າເປັນພຽງເລັກນ້ອຍ. ຢ່າປະໝາດອີ່ຫຼີເດ້ ພໍ່ແມ່ເຮົາ. ສິ່ງເລັກໆນ້ອຍໆນີ້ລະທີ່ສັ່ງສົມບຸນບາລະມີ ພາໃຫ້ເຮົານີ້ໄປເກີດທີ່ດີໄດ້. ຄືທີ່ອາດຕະມາໄດ້ມ້ວນສິນໄປໃນຕອນທ້າຍວ່າ ສີເລນະສຸຄະຕິງຍັນຕິ. ບຸກຄົນທີ່ຈະໄປສູ່ໂລກສະຫວັນໄດ້ ກໍເພາະມີການຮັກສາສິນ. ສີເລນະໂພຄະສຳປະທາ, ບຸກຄົນທີ່ມີໂພຄະສົມບັດໃນທັງພົບນີ້ ແລະ ກໍພົບໜ້າ ກໍເພາະການຮັກສາສິນ. ຖ້າວ່າເຮົາຮັກສາສິນ ກໍຄືການປະພຶດທາງກາຍ, ທາງວາຈາ ໃຫ້ລຽບຮ້ອຍ, ໃຫ້ງົດງາມ ໃນອະດີດ ຫຼືວ່າໃນອະນາຄົດທີ່ຈະມາ ກະໂພຄະຊັບ ຫຼືວ່າຊັບສົມບັດທີ່ເຮົາໄດ້ ເຮົາອາດຈະໄປສະເຫວີຍຊັບສົມບັດໃນໂລກສະຫວັນກໍໄດ້. ແລ້ວກະບຸກຄົນທີ່ຈະໄປສູ່ນິບພານໄດ້ກໍຄືການຮັກສາສິນ. ດັ່ງນັ້ນ ສິນເປັນບັນທັດຖານ ຫຼືວ່າເປັນບັນໄດຂັ້ນທຳອິດໃນການຝຶກ ເພື່ອທີ່ຈະກ້າວໄປສູ່ສະມາທິ ຄືການຝຶກໃຫ້ຈິດເຮົານີ້ສະຫງົບ ໂດຍອາໄສຫຼັກສະມະຖະກຳມະຖານໃນການຝຶກສະມາທິເພື່ອໃຫ້ຈິດໃຈສະຫງົບ. ແຕ່ວ່າຫຼັກທີ່ຈະນຳພາໃຫ້ເຮົາໄປສູ່ຄວາມຫຼຸດພົ້ນນັ້ນກໍຄືຫຼັກການວິປັດສະນາພາວະນາ ຄືການຮູ້ເທົ່າທັນອາການເດີນ, ອາການນັ່ງ, ອາການນອນ, ອາການກິນ, ກິລິຍາຕ່າງໆທີ່ເຮົາໄດ້ເຄື່ອນໄຫວ ຄືໂຕວິປັດສະນາ ຄືຮູ້ເທົ່າທັນໂຕເອງ. ແມ້ແຕ່ຄວາມຄິດຂອງເຮົາ ມັນເກີດຂຶ້ນໃນຈິດໃນໃຈ ເຮົາກໍຮູ້ເທົ່າທັນ, ຮູ້ເທົ່າທັນຄວາມໂກດ, ຄວາມແຄ້ນ, ຄວາມອິດສາລິດສະຍາ ເຮົາກໍຮູ້ເທົ່າທັນ. ເຮົາກໍບໍ່ໄປຕອບໂຕ້ມັນ, ເຮົາກໍຄ່ອຍປ່ອຍ ຄ່ອຍວາງມັນລົງໄປ, ມັນກໍຈະໄປສູ່ຄວາມຈະເລີນງອກງາມໄດ້ເດີ ອີ່ພໍ່ອີ່ແມ່ເຮົາ. ດັ່ງນັ້ນແລ້ວນີ້ ພະສຳມາສຳພຸດທະເຈົ້າເພິ່ນໄດ້ຕັດໄວ້ວ່າ ອັບປະມາໂທ ອະມະຕັງ ປະທັງ, ຄວາມບໍ່ປະໝາດເປັນທາງແຫ່ງຄວາມບໍ່ຕາຍ. ປະມາໂທ ມັດຈຸໂນ ປະທັງ, ຄວາມປະໝາດເປັນຫົນທາງແຫ່ງຄວາມຕາຍ. ດັ່ງນັ້ນແລ້ວ ເຮົາກະຢ່າປະໝາດ, ຢ່າປະໝາດໃນອາຍຸ, ຢ່າປະໝາດໃນຊີວິດ, ຢ່າປະໝາດໃນການຟັງທຳ, ຢ່າປະໝາດໃນການສ້າງຄຸນງາມຄວາມດີທີ່ອາດຕະມາໄດ້ຍົກຂຶ້ນເປັນໃນເບື້ອງຕົ້ນນັ້ນ. ດັ່ງນັ້ນແລ້ວນີ້ ເວລາຂອງພະສຳມາສຳພຸດທະເຈົ້າເຮົານີ້ ເພິ່ນນີ້ຖືວ່າອຸທິດແຮງກາຍແຮງໃຈຕໍ່ມວນມະນຸດສະຍະຊາດ ໂຍມພໍ່ໂຍມແມ່. ເປັນຫຍັງຄືວ່າຈັ່ງຊັ້ນ? ຍາດໂຍມມາດູ ຫຼືວ່າມາເບິ່ງພຸດທະກິດຂອງພະສຳມາສຳພຸດທະເຈົ້າເຮົານີ້ ຕອນເຊົ້າກໍຄືອອກຮັບບິນທະບາດ ໂປດເວໄນສັດໃນເວລາເຊົ້າ, ໃນເວລາແລງໆ ໃນເວລາແລງໆ ກໍຄືສະແດງທຳ ຫຼືວ່າຊົງຕອບປັນຫາຍາດໂຍມຜູ້ທີ່ສົນໃຈໃນທຳ ມາຟັງທຳໃນວັນຕ່າງໆ ແລ້ວກະໃນເວລາຄ່ຳໆ ກະສະແດງທຳໂປດພະພິກສຸທີ່ມາຟັງທຳ. ເວລາທ່ຽງຄືນ ເວລາທ່ຽງຄືນກໍຕອບປັນຫາຂອງເທວະດາທັງຫຼາຍ. ເວລາໃກ້ຈະເຊົ້າ ຊ່ວງເຊົ້າ ເວລາເຊົ້າໆ ກໍຊົງຕວດກວດພິຈາລະນາເບິ່ງວ່າບຸກຄົນໃດທີ່ຈະສາມາດບັນລຸທຳ. ອັນນີ້ຄືເວລາຂອງພະສຳມາສຳພຸດທະເຈົ້າ ແທບຈະບໍ່ໄດ້ພັກຜ່ອນເລີຍ ໂຍມພໍ່ໂຍມແມ່ເຮົາ. ລອງຄິດເບິ່ງວ່າ ພະສຳມາສຳພຸດທະເຈົ້າຂອງເຮົານີ້ ແທບຈະບໍ່ມີເວລາວ່າງໃນການພັກຜ່ອນ, ມີແຕ່ອຸທິດກາຍແຮງໃຫ້ກັບມວນມະນຸດສະຍະຊາດທັງຫຼາຍ. ອັນນີ້ຄືພຸດທະກິດຂອງພະສຳມາສຳພຸດທະເຈົ້າ ຕັ້ງແຕ່ເວລາເຊົ້າ ເວລາແລງ ເວລາຄ່ຳ ເວລາທ່ຽງຄືນ ໃກ້ຈະແຈ້ງ ຄ່ອນຈະແຈ້ງ ກໍມີໜ້າທີ່ໄປທັງນັ້ນ. ແຕ່ວ່າໃນສາສະໜາຮິນດູ ຄືເອີ້ນວ່າຢູ່ໃນອາສົມທັງສີ່ ການແບ່ງເວລາຊີວິດຂອງມະນຸດນີ້ອອກເປັນຢູ່ສີ່ໄລຍະ. ໜຶ່ງນີ້ເພິ່ນວ່າໄວຂອງພົມມະຈັນ. ໄວຂອງພົມມະຈາຣີກໍຄືຊ່ວງອາຍຸ 10 ປີຫາ 20 ປີ 25 ປີນີ້ຖືວ່າເປັນໃນຊ່ວງຂອງການສຶກສາເລົ່າຮຽນ. ອັນນີ້ຄືພວກຊາວຮິນດູເຂົາເຊື່ອກັນຈັ່ງຊັ້ນ. ແລ້ວກໍໄວທີສອງນີ້ກໍຄືໄວຊ່ວງຂອງຄະລືຫັດ ກໍຄືໄວຊ່ວງ 25 ປີຫາ 50 ປີ. ອັນນີ້ຖືເພິ່ນວ່າເປັນໄວແຫ່ງການຄອງເຮືອນ ຫຼືວ່າມີຄອບຄົວແຕ່ງງານເອົາລູກ ວ່າຊັ້ນເຖາະໄປ. ແລ້ວກໍໄວທີສາມນີ້ຄືວານະປະລັດ ກໍຄືໃນຊ່ວງໄວອາຍຸ 50 ປີຫາ 70 ປີນີ້ ເປັນຊ່ວງທີ່ປີກຕົວອອກຈາກໜ້າທີ່ການງານ ເພື່ອຈະໄປສະແຫວງຫາຄວາມສະຫງົບສຸກໃນປ່າ. ແລ້ວໃນຊ່ວງທີສີ່ ໃນຊ່ວງທີສີ່ນີ້ກໍຄືສັນຍາສະ ຫຼືວ່າສັນຍາສີນີ້ ກໍຄືໃນຊ່ວງເວລາ 75 ປີເປັນຕົ້ນໄປນີ້ ເປັນຊ່ວງລະຖິ້ມທາງໂລກ ແລະ ໃຫ້ສິ້ນເຊີງເພື່ອມຸ່ງສູ່ເປົ້າໝາຍອັນສູງສຸດ ກໍຄືໂມກຂະ ຄືຄວາມຫຼຸດພົ້ນ. ອັນນີ້ຄືຄວາມເຫັນຂອງຊາວສາສະໜາຮິນດູ ຫຼືວ່າອາສົມທັງສີ່ ໄດ້ແບ່ງເວລາແຕ່ລະຊ່ວງ ແຕ່ລະຊ່ວງໄວ້. ແຕ່ວ່າມັນກົງກັນຂ້າມເນາະ ອີ່ພໍ່ອີ່ແມ່ເຮົາ, ມັນກົງກັນຂ້າມກັບທາງພະພຸດທະສາສະໜາຂອງເຮົາ. ພະພຸດທະສາສະໜາຂອງເຮົາພັດວ່າ ຢ່າປະໝາດໃນຊີວິດ ວ່າເດັກນ້ອຍກໍຕາຍໄດ້ ຜູ້ໃຫຍ່ກໍຕາຍໄດ້ ໄວໜຸ່ມໄວຊະລາກໍຕາຍໄດ້. ບໍ່ໄດ້ເລືອກຄົນໜຸ່ມຄົນແກ່ຄົນສາວ ສາມາດຕາຍໄດ້ທັງນັ້ນ. ແຕ່ວ່າຄັນຖ້າວ່າເມື່ອເຮົາແບ່ງເວລາແບບອາສົມທັງສີ່ ຫຼືວ່າສາສະໜາຮິນດູໄປແບບນັ້ນແລ້ວນີ້ ເຮົາຈະມີໂອກາດບໍ່ເທົ່ານັ້ນລະ ຈະມີໂອກາດໄດ້ມາຟັງທຳ ການໄດ້ມາທຳບຸນ ການໄດ້ມາຈະເລີນພາວະນານະ ອັນນັ້ນຖືວ່າເຮົາປະໝາດໃນຊີວິດ. ຄັນຖ້າເມື່ອໃດເຮົາເຫັນດັ່ງນີ້ແລ້ວ ເປັນດັ່ງນີ້ແລ້ວ ເຮົາຊິໃຊ້ຊີວິດແນວໃດໃຫ້ເກີດປະໂຫຍດອັນສູງສຸດ? ກະຄືໃນທາງພະພຸດທະສາສະໜາຂອງເຮົາກະຄືໄດ້ເວົ້າເຖິງເລື່ອງການໃຫ້ທານ, ຮັກສາສິນ, ຈະເລີນພາວະນາ. ການໃຫ້ທານນີ້ກະຕ້ອງສຳຫຼວດຕົວເຈົ້າຂອງສາກ່ອນ ວ່າເຈດຕະນາທີ່ເຮົາຈະໃຫ້ ຫຼືວ່າຂະນະທີ່ເຮົາຈະໃຫ້ ຫຼືວ່າເຈດຕະນາຫຼັງໃຫ້ ເຮົາພ້ອມຫຼືຍັງ? ຖ້າວ່າເມື່ອໃດເຮົາພ້ອມແລ້ວ ເຮົາກະໃຫ້. ດັ່ງນັ້ນການໃຫ້ນີ້ມີຫຼາຍໃຫ້ເດ້ ອີ່ພໍ່ອີ່ແມ່ເຮົາ. ໃຫ້ວັດຖຸສິ່ງຂອງ ກະເອີ້ນວ່າການໃຫ້ທານ ຫຼືວ່າການໃຫ້ອະໄພຍະທານ ກະຄືການຍົກໂທດໃຫ້ກັນແລະກັນ ຫຼືວ່າໃນຂະນະນີ້ອາດຕະມາກຳລັງໃຫ້ທຳມະທານ ກະຄືໃຫ້ອະມະຕະທຳ ໃຫ້ແສງສະຫວ່າງແກ່ຍາດໂຍມ ທີ່ຈະດຳເນີນໄປສູ່ເປົ້າໝາຍອັນສູງສຸດ ນັ້ນກະຄືການດວງຕາເຫັນທຳ ບັນລຸຈຸດມຸ່ງໝາຍອັນສູງສຸດ ນັ້ນກະຄືດັບທຸກ ທີ່ພະສາສະດາຂອງເຮົາໄດ້ດຳເນີນໄປໃນພາຍໃນ 45 ພັນສານີ້ ກະຄືເທດສະໜາເລື່ອງທຸກ ແລະກະວິທີແຫ່ງການດັບທຸກເທົ່ານັ້ນ. ດັ່ງນັ້ນ ໂຍມພໍ່ໂຍມແມ່ເຮົານີ້ ຢ່າພາດໂອກາດນີ້ໄປໄດ້. ຄັນຖ້າວ່າເມື່ອໃດເຮົາເບິ່ງວ່າເວລາຂອງຊີວິດນີ້ຍັງຍືນຍາວ ຖືວ່າບຸກຄົນນັ້ນນີ້ຍັງປະໝາດຢູ່ ຍັງປະໝາດຢູ່. ດັ່ງນັ້ນການທີ່ວ່າເມື່ອໃດເຮົາໄດ້ຟັງແລ້ວ ກະນຳເອົາມາພິຈາລະນາໃຫ້ເນືອງໆ ກະຄືວ່າ ຄືໃຫ້ໃຊ້ຫຼັກໂຍນິໂສມະນະສິການທີ່ໄດ້ເວົ້າໄປໃນເບື້ອງຕົ້ນ ກະຄືທີ່ຍາດໂຍມໄດ້ຟັງໃນຂະນະນີ້ ຖືວ່າເປັນປະລະໂຕໂຄສະ ຄືການໄດ້ຟັງສຽງຈາກພາຍນອກ ໄດ້ຟັງສຽງຈາກພາຍນອກຊື່ໆ ແຕ່ວ່າຍັງບໍ່ໄດ້ນຳກະບວນການໄປສູ່ຫຼັກການປະຕິບັດເທື່ອ. ເພາະວ່າເຮົາຍັງໄດ້ຟັງຢູ່ ຟັງແລ້ວກະຕ້ອງນຳເອົາໄປພິຈາລະນາເດ້ ອີ່ພໍ່ອີ່ແມ່ເຮົາ. ຄັນຖ້າວ່າຟັງແລ້ວບໍ່ນຳເອົາໄປພິຈາລະນາ ມັນກະເສຍປະໂຫຍດເປົ່າ. ຄັນເມື່ອຟັງແລ້ວກະ ອໍ ພະທ່ານເທດໃນມື້ນີ້ ເພິ່ນເວົ້າດ້ວຍເລື່ອງຂະນະເວລາແຫ່ງຊີວິດ ເພິ່ນໄດ້ຍົກປະເດັນໃດແດ່ຂຶ້ນມາເວົ້າ? ມັນແມ່ນຈິງບໍ່? ມັນຖືກຕ້ອງຕາມຫຼັກຄວາມເປັນຈິງບໍ່? ນາ ອັນນີ້ນີ້ ເຮົາພິຈາລະນາວ່າ ໂອ້ ມັນແມ່ນຈິງໆເນາະວ່າ ທີ່ພະເພິ່ນໄດ້ເວົ້າ ໄດ້ສະແດງມານະ. ຄັນຖ້າວ່າເມື່ອເຮົາເຫັນດັ່ງນີ້ແລ້ວກະຕ້ອງຝຶກໄປເລື້ອຍໆເນາະ ອີ່ພໍ່ອີ່ແມ່ເຮົາ ຕ້ອງຝຶກໄປເລື້ອຍໆ ບໍ່ວ່າທັງຈະເປັນທາງສະມະຖະ ທາງວິປັດສະນາ. ອັນນີ້ນີ້ເພິ່ນເນັ້ນ ໃນທາງພະພຸດທະສາສະໜາຂອງເຮົານີ້ເນັ້ນຈິງໆ ກະຄືຈິດສະຫງົບກະຈະນຳໄປສູ່ການຝຶກວິປັດສະນາໃຫ້ຮູ້ແຈ້ງເຫັນຈິງໃນຈິດໃນໃຈຂອງເຮົາ. ຄັນຖ້າເມື່ອໃດເຮົາເຫັນດັ່ງນີ້ແລ້ວກະຖືວ່າເປັນສຸດຍອດ ສຸດຍອດຂອງມະນຸດ ເປັນສັດທີ່ປະເສີດ ຍອມຮັບໄດ້ເລີຍວ່າເຮົານີ້ເປັນບຸກຄົນທີ່ປະເສີດໄດ້ຢ່າງແທ້ຈິງ. ບໍ່ຈຳເປັນຕ້ອງວ່າໃຫ້ມີຄົນມາຍົກຍ້ອງວ່າເຮົານີ້ເປັນບຸກຄົນມີສິນມີທຳ ເປັນບຸກຄົນທີ່ມີຄວາມດີດອກ. ບໍ່ຕ້ອງໄປເບິ່ງຄົນອື່ນໃຫ້ມາກ ໃຫ້ເບິ່ງທີ່ໂຕເຈົ້າຂອງໃຫ້ຫຼາຍໆ. ເບິ່ງທີ່ຕົວເຈົ້າຂອງ ແມ້ແຕ່ວ່າເຂົາຈະມາວ່າ ມາດຸມາດ່າໃຫ້ ເຮົາກະເບິ່ງວ່າ ອໍ ເຮົາບໍ່ເປັນຕາມເຂົາເວົ້າ ເຮົາບໍ່ເປັນຕາມທີ່ເຂົາໄດ້ກ່າວມາ. ເຮົາປະພຶດແລ້ວມັນດີມັນງາມຕໍ່ເຈົ້າຂອງ ແລ້ວກະປະເທດຊາດສັງຄົມນະ. ອັນນີ້ກໍຖືວ່າເຮົານີ້ເປັນບຸກຄົນທີ່ໃກ້ພະລັດຕະນະໄຕ. ເຊັ່ນວ່າທ່ານພົນເອກທອງດີ ທອງລົ້ນເນາະ, ທາງພະອາຈານວິມານກໍໄດ້ເວົ້າເຖິງທ່ານຢູ່ເປັນປະຈຳນະ. ສະໄໝກ່ອນນີ້ທ່ານອາຈານ ຫຼືວ່າທ່ານທອງດີ ທອງລົ້ນນີ້ກໍເຄີຍເປັນຄະນະກຳມະການວັດໂພ. ອາດຕະມາກໍເຄີຍໄດ້ຟັງຊື່ສຽງຂອງທ່ານມາຢູ່ ວ່າຖືວ່າເປັນບຸກຄົນທີ່ອຸທິດຕົນຕໍ່ພະພຸດທະສາສະໜາຈິງໆ. ແມ້ແຕ່ວ່າທ່ານບໍ່ໄດ້ຢູ່ວັດໂພ ແຕ່ທ່ານກໍຍັງໄດ້ມີໂອກາດໄດ້ມາຊ່ວຍທາງວັດທາດ ທາງມະຫາວິທະຍາໄລ. ອັນນີ້ກໍຄືຖືວ່າເປັນບຸກຄົນທີ່ມີຄຸນງາມຄວາມດີໃນທາງພະພຸດທະສາສະໜາ, ຖືວ່າເປັນບຸກຄົນທີ່ເຂົ້າໃກ້ພະລັດຕະນະໄຕ ແລະ ກໍຖືວ່າເຂົ້າເຖິງທຳຢ່າງແທ້ຈິງ. ເຊັ່ນໂຍມແມ່ຢູ່ນັ່ງຂ້າງໜ້ານີ້ກໍຄືຄຸ້ນໆ ຢູ່ໄປປະຕິບັດທຳຢູ່ວັດໂພຢູ່ເນາະ ໂຍມແມ່ເນາະ. ອັນນີ້ກໍຖືວ່າຕ້ອງອະນຸໂມທະນາກັບຄຸນງາມຄວາມດີທີ່ໄດ້ກັນສັ່ງສົມມາ, ຖືວ່າເປັນອຸປະນິໄສ ເປັນອຸປະນິໄສໃນອະດີດ ອະດີດຕະຊາດຂອງເຮົາໄດ້ເຄີຍສັ່ງສົມມາ ແລ້ວກໍເລີຍມາຊາດນີ້ ເຮົາກໍເລີຍໄດ້ມາສືບຕໍ່ ຖືວ່າເກີດໃນປະເທດທີ່ສົມຄວນ ຫຼືວ່າປະເທດທີ່ອຸດົມສົມບູນໄປດ້ວຍຄຸນນະທຳ ແລະ ກະຈາລິຍະທຳ, ເປັນບຸກຄົນທີ່ມີເມດຕາ ເປັນຄົນທີ່ມີເມດຕາກະລຸນາ, ເປັນບຸກຄົນທີ່ເອື້ອເຟື້ອເຜື່ອແຜ່ ທັງສ່ວນຄອບຄົວ ແລະ ກະສ່ວນລວມ. ການສະແດງພະທຳມະເທດສະໜາມາໃນວັນນີ້ ກະເຫັນສົມຄວນແກ່ເວລາ. ດັ່ງນັ້ນ ທີ່ອາດຕະມາໄດ້ເທດມາໃນມື້ນີ້ກໍຄື ຄະໂນ ໂວມາ ອຸປັດຈະຄາ ຢ່າປ່ອຍວັນເວລາໃຫ້ລ່ວງເລີຍໄປໂດຍບໍ່ເກີດປະໂຫຍດ. ດັ່ງນັ້ນ ໃນຂະນະນີ້ ເວລານີ້ ເຮົາກຳລັງເຮັດອີ່ຫຍັງ, ດຳເນີນກິດຈະການງານອີ່ຫຍັງ, ເຮົາກໍຕ້ອງພິຈາລະນາຢູ່ເນືອງໆວ່າ ເຮົາຊິທຳຢ່າງໃດໃຫ້ເກີດປະໂຫຍດອັນສູງສຸດແກ່ຕົນ ແລະ ກັບປະເທດຊາດ. ໃນມື້ນີ້ກໍຕ້ອງຂໍອະນຸໂມທະນານຳຍາດໂຍມພຸດທະສາສະນິກະຊົນ ພຸດທະບໍລິສັດທັງຫຼາຍ ທີ່ມາຮ່ວມກັນຟັງທຳ, ຮ່ວມກັນເປັນເຈົ້າພາບໃນວັນພະວັນນີ້, ຊຶ່ງວັນພະກໍຖືວ່າເປັນວັນສຳຄັນໃນທາງພະພຸດທະສາສະໜາ, ເປັນວັນສຳຄັນສຳລັບຄົນເຮົາຊາວພຸດທັງຫຼາຍ. ໃນມື້ນີ້ກໍຖືວ່າອະນຸໂມທະນານຳທາງເຈົ້າພາບຫຼັກສູດພຸດທະສາດດຸດສະດີບັນດິດ ສາຂາວິຊາປັດຊະຍາ ແລະ ຊົມລົມພົນຄົນພຸດ ແລະ ພຸດທະສາສະນິກະຊົນທັງຫຼາຍ. ຂໍອຳນວຍອວຍພອນໄຊ ຈົ່ງມີສຸຂະພາບແຂງແຮງ, ປາສະຈາກໂລກໄພໄຂ້ເຈັບອັນຕະລາຍທັງປວງ. ຮັບປະທານສະແດງພະທຳມະເທດສະໜາມາກໍສົມຄວນແກ່ເວລາ. ເອວັງກໍມີດ້ວຍປະກາລະຊະນີ.